Don't
di là dando a un amico, Dio al suo letto.
Yeah.
Amen.
Certo? Babada lokaba. Aí vai. Certo? Babada lokaba. Típica. Malare de salone. Oi, o preta aí. Gaune, gene. Põe aí, e com. Aí eu leio, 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 eu Era o rei da Yitlônia, se era o melhor. Dama, canga, bó, olá. Era só assim, pega tomos a pouco de ye, e na lou, hat, não? O comunidade, hat, diz, do có. Ele, hat, tem, veja, não, na lou, zita. Comunidade, só ali. คอมพิวเตอร์ก็เบราสวยเนี่ยจอกๆตัวอ๋อดีมีนี่ก็เดราดิเทลาเวลาว่าอย่างไอ้กูติจอกอ๋อเอ้ยฮัทที่วิริกาโนโซซันโตโกเยถ้าลงตาเรมาซีรีส์ก็ชื่อต้องมีเนาะอ๋อล่ะเอออย่างโหลปกติเนี่ยตําบุปริตติที่ทําไม่สุชิ ก็ได้ดูว่าชีวิตของเราเป็นยังไงเอริโกรอยอมยอมว่าเราดีขนาดนั้นที่เราได้พบกันเป็นสรีระแต่การสิ้นสุดแต่ยังเสียงบอกว่าเอริโกรเห็นเราเหมือนเราแต่งวิเดกมาเลยแต่ยังเสียงเต็มเวลาสิ้นสุดเอริโกรอยอมว่าเราดีขนาดนั้น ไอ้นี่ก็มาเรียนเนาะบาชื่อก็อย่างนั้นแต่ก็มีกันนะมีเนาะมีจําบาเว้นเนาะเวลาเอาไว้เวลาดีสัตว์ดีอ่ะถ้าไม่รู้จะไปเอาไปเสกโลกะตะตะปะตะตะปะตะโลกะนี้ตะคูโลเนี่ยเสกโลเนี่ยโลเวทาตังโพชิ The aim of the whole world. Oh, Dibhagadra, oh, Dilu Dham Yodha. Laga ni te kulongi melo ne. Male? Laga ni te kulongi melo ne. Laga ni te kulongi melo ne. Laga ni te kulongi เจ้าเนี่ยเป็นเจ้าเสียมันรู้ล้อเจ้าเนี่ยปองสันเต้เนี่ยเจ้าเสียเจ้าเสียมันรู้ล้อของเจ้าเนี่ยตอนนี้เราเรียกยิ่งเกวัลละกริปองนักมาเจ็บเกวัลละกริปองนักทุกท่านที่ปังเฟ็ดแล้วจะต้องบุกฟ้าวิ่งผ่านโดยไม่เปลี่ยนใจเช่นเดียวกันสิ necessity to remove anything. ต้องแต่งงานเป็นนิรันดร์แม่มาที่สุดอภิธรรมชื่อไม่สุดเลยชื่อหัวใจที่สับโผล่หัวใจที่ตัวเตียมาเดี๋ยวเลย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 หัวใจที่ตัวเตียมาเดี
ပြီးတော့မှထိုးရတဲ့များကြီးပြည်ဟာကုန်ကလေးတွေတိတိတန်ကြီးအဲ့ဒီဖွဲ့စည်းတိချောက်ကိုသိစားဖို့ဆိုရက်ဒီ physical infrastructure နောက်တစ်ခါ mental infrastructure စိတ်ပိုင်းဆိုင်ရာဖွဲ့စည်းတိချောက်နော်ဘုဘောကြီးပြောနေတဲ့စကားလေးကိုသိတဲ့ဘာဖြစ်လဲကြားဘာဖြစ်လဲကြားကြားသိစိတ်နော်အလုံးစုံရင်ကောတာဝိနေဘာဖြစ်လို့ကြားလဲ intention နှလုံးသွင်းလို့ကြားဆာလို့ပြောမှာမနတိကာဟုတ်လားအဲ့ဒီချမ်းသာစိတ်လည်းရှိတယ်ချမ်းကျင်စိတ်လည်းရှိတယ်ဒါပေမဲ့အဲ့ဒီအတန်ကိုလက်ခံမဲ့ကောတာပဒါဒါယုနော်ဒီ EM drum ပြည့်လို့ရှိကြားလို့ကြားအဲ့ဒီ EM drum ကိုလည်း how to beat ဘယ်လိုဆောက်တာခြေကယုတ်လေးပါရှိပြေးတယ်နော်အဲ့ဒါလည်းပဲခါဘုန်းကြီးဟောတဲ့နေရာမဆုံးမနေပါဆိုဆိုကြတာကအဘိဓမ္မာဆိုတာဘဝရဲ့တိဆောက်ပုံသဘောတရားပါလေဘဝရဲ့တိဆောက်ပုံသဘောတရား nature of the infrastructure of the land ဘဝရဲ့တိဆောက်ပုံသဘောတရားကဘိဓမ္မာဘဝကျင့်သုံးလို့သဘောတရားကတော့သုတ်တာဘဝကိုထိန်းတဲ့စိတ္တနာကဝိနည်းဩပြိတ္တပြည့်စုံခဲ့ဟုတ်တယ်ကျန်တဲ့သုတ်တန်တန်ရဲ့ဝိနည်းတန်ရဲ့ဒီဓမ္မတိုက်ဒီပုဂ္ဂိုလ်သလောကလုံးကိုမြင်သွားသဝိနည်းဒီဓမ္မကောင်းတော်တန်ရဲ့လောကကြီးကိုဘာဖြစ်လဲမြင်သွားပြီလောကအချောင်းကောင်းကောင်းကြီးသိသွားပြီသူသိတဲ့ဒီတဲ့အဖြစ်အမြင်လေးကိုလောကကြီးကိုဝေနိုင်ပြီအဲ့ဒါကပိဋကတ်တက်တဲ့အချိန်လေးကိုဒီမှာဆိုတာဇကုသမ္ပါဒလောကကပြိဿရဲ့ဘယ်လိုဆိုဇကုသမ္ပါဒသမ္ပါဒလောကတာလူလောကနာလောကဓမ္မလောကပိလောကမဆိုလောကတာတစ်ခုလုံးရဲ့မျက်လုံးတစ်စုဖြစ်တော်မူတဲ့တိပိဋကတ်တော်တိပိဋကတ်တော်အရှင်မြတ်ဟာဒီကနေ့ क्वे ခဲ့ပြီဆိုတော့လောကမျက်လုံး क्वे ခဲ့တာဘာ क्वे ခဲ့လောကမျက်လုံး क्वे ခဲ့တာအဲ့ဒါမျိုးစရာနော်ဟုတ်ပါဘူး။ဩလောကရဲ့မျက်လုံးရှိလောကအကြောင်းကိုလည်းကောင်းကောင်းသိလို့ဘုရားမြင်လို့သူသိတဲ့အဲ့ဒီလောကရဲ့အသေးလေးကိုလောကကြီးကဝေးပြေးနေလို့လည်းလောကကြီးကိုအကန့်အမှန်မှမျက်လုံးပြေးနေတဲ့ပုဂ္ဂိုလ်ကြီးဟုတ်လားကံကဘာမှာဗာပေးမဟုတ်တော့ခံရဲ့တော့ဆိုတဲ့ဒီပုဂ္ဂိုလ်ရဲ့လုံနှလုံးသရုံးပေါ်ရဲ့ရောဂါဤကြောင့်ဝသိအောင်မြေအောင်လေးပါတိတိမြင်ပြီးတဲ့ဒီ eye of the wisdom ကိုဗာပေးလောကဤကို contribute ပြန်ဝီပြီးအဲ့ဒါလည်းဒီမှာဆိုတာလောကသာသဗ္ဗသလောကတာလောကကြီးတစ်ခုလုံးရဲ့စိတ်ကိုမျက်လုံးတစုဖြစ်တော်မူသောဘောမင်္ဂလစာအရင်ကအာနန္ဒောနော်ဘုရင်ဇာတာကဘုသူလေအာနန္ဒောဘုရင်စီကိုရပြည့်နေပြီးတော့ဘုရားမြတ်စွာဘုရားဆက်ငါဒီလုံးလုံးမပြတ်မလလုံးဖြစ်လာခဲ့တဲ့တိပိဋကဒရာဓမ္မပါဏာတိကရှင်အာနန္ဒာအဲ့ဒီရှင်နန္ဒယလကခြေခါလေးတဲ့ဒီကနေ့တိပိဒကကဓမ္မပါဏာရိကရှင်သူမင်္ဂလာတိဒါနေဒီကနေ့ဒီဝေကတုံးဤွယ်တော်ကွယ်ပြောက်ခဲ့နေပြီတော့ပါရဏစီယံရှိရှိကဆရာဟောင်းတော်ဒီအာဟုကတိတိကောင်းစွာမသိမိတ်ဆိုတော်မူခဲ့ကြလေကောင်းသတိဘုရားရာသီပြီးတော့ချက်ရသရကောရမြပြိဋိပါသနာဟူတဲ့နေရာမှာလဲသာသာရာရှိနေသည်မိဘကာဘဖက်တွဲပြီးတော့ငိုကြတဲ့နေရာမှာအဲ့ဒီစလုံးပါအတိစကအတိခိပါစကုံလောကီအန္တရာဟိတောအာဒီစကမြတ်စွာဘုရားအတွက်သာဆိုသလားလို့အောင်းဒီကနေ့တော့ဘုရားအာ
亲爱的大家伙们，恁的节目有积累了，他对。还有这个冷的，你别看这高富的也对，这没谈的这是老品的礼物，他对呀。慢来，多方面表面，老家吃苦。慢来嘞。The eye of the world， 他把面露的这个你会啊，喏。大家的话面容表面的来说一比这个东宫里边的人阿罗的话一个长比这个东宫里边的人把你把你也长他把你长东宫里一个不一样乱打面容所以这个面容的过面看的话那微微的一路那边乱打也面容归入一样这个你归的是落空都没看到你们的万一不够了也没了书这个你怪你的朋友了那我那样但我那边有差那哎哎老老板没了这书怪了不对这个你我一个发现你的都不要没了书我那边你的唱东西都是那少还没老板去那高毛的毛毛的这不都没了那不一路马西达那也打的他那说说不一路每天看见是你的肚子他都在那边别的都没有上边不会不一样还在不一路年龄的可以领导到比如是男小人小人年龄他们的生命的我有水灵比哪里的故事水灵比哪里的教练的年龄的都往的户口就往的我有了一个人出单比如水灵比的你看你给人家的他都在这里谁叫年龄的教人家不要不认为把三个理由不认为有那么多那么一经也够吧一经没有将近的概念将要不要考虑当老婆这样三个看了类似无意的这样人才学过那个手那句他的起码不认为有那么多的理由都也该拿满了的把那点固定那点标准标准的那些，三八六三九六，大问题都回答你了，单机笔记，这个表面是不是放就都得第一的单笔记？把那点个安家就落，放就不过得什么不就得的单机的礼物？哎，老杨啊，你那把山坡变了。我后面我都在这里压个力嘛没有来固定那个那这段时间呢在那多少麻烦你把个王一大不认你把你靠那个那个人给可是一个烂那个人给当看那个人给就来过了麻烦你把个王谁来发嘞口袋所以叫你跑口袋你干事的时候你看这个不必要对对面的人去跑好那个人说叫你跑那个人那么干心才对那个人给发现没有对没有没有现在的所谓不对哪里跑口袋那个人那老人家口袋干那个人干干起这个人的一个内心就像那个人的一个内心的一个人的一个干起这个人的后我面对你要买的都面对后路家一个人过到平常这个人的路面的人没过上去古老的马西亚人的书的那个固定那里有马背路的牛队牛队没有单笔我碰见我都得
Amen. Thank you.
အစားဆုံးမာလိကြီးအိမ်ရဲ့လုံးမှမပြောနဲ့နှစ်နာရီနင်းပြီးရောပါမှပြေးပြေးပြုတ်တယ်နှစ်နာရီ55မိနစ်55မိနစ်နှစ်ချိန်ရောအလုံးတတ်တတ်ရောမယ်ဆိုလို့ရှိရင်တောင်မှပြေးတယ်ဒီတော့ဒီအစားဆုံးမာလိကြီးရောနှစ်နာရီခွဲရောကျေတော့မလားတော့အချင်းပဲဘုရားမင်းကြီးရဲ့အရှင်ဆုံးမြတ်ဒီမှာသင်္ခါရတင်လာတော့နှစ်ပါဏဝါရအင်္ဂါရာတိရှင်တို့ရွတ်တဲ့အချိန်နှစ်ချိန်ရွတ်တယ်လို့ပြောတယ်။အချိန်တွေကို25မိနစ်လို့ဆိုနှစ်ချိန်ရွတ်ရင်တနာရီခွဲရှင်ပြဘယ်လောက်ရွတ်လဲဆိုပြီးတော့တနာရီနဲ့ပြောင်းရွတ်တယ်။သူကဘုံဘုံဘုံလေးဆိုအသိဉာဏ်။အဲ့အရင်မှရှင်နေတာခုနကကန်းနှခုကိုပြောရင် extra ရတယ်ကိုမြင်ရတဲ့မြင်ရမယ်သိနေတယ်နောက်တစ်ချိန်မှဖြစ်နိုင်တယ်ဖြစ်တယ်ကိုသိကြီးတဲ့ညာဟုတ်လို့ရတော့တစ်ချိန်ဖြစ်တယ်သိသိသွားနေတယ်အဲ့ဒါဆိုလို့ရှိရင်ညာတရားတော်နဲ့ပြည့်လို့အဲ့ဒီတော့အနှစ်ဖြစ်ထုတ်ဘာကောင်းလဲလို့ဘုန်းကြီးကပြောသူကပြောအဲ့ဒါတော့တပည့်တော်ကဓမ္မဂတိကမဟုတ်လို့အလုတ္တကိုရှင်ပြဓမ္မဂတိကဆိုထုတ်ပြသူလိုက်နေတယ်เนาะဓမ္မဋ္ဌိကမဟုတ်လို့အဲ့ဒီအနှစ်တော့မထုတ်တာအဲ့ဒီအနှစ်လေးထုတ်ကြတာဒါလေးမှဆုံးတော့ဘောရုပ်ပြည့်စင်နေတာကကြီးတရားဟုတ်မလို့မဟုတ်ဘူးလက်ဆုံးတာပြီးခဏတို့အိတ်ရည်လုံးတော့ကြောင်းကြီးပြန်စဉ်းစားတော့ဩဘောရုပ်ဉာဏ်ကြီးတော့စဉ်းစားနေဘူးလည်းအမှတ်ရတယ်ရုပ်တရားစာအုပ်ပုံတွေတော့ပေါက်ပြီးတော့မှချက်တော့ပြိတ္တကိုတန်ပြီးအလုံးတည်းနည်းနဲ့တိုက်ဆိုကြ။ဘုန်းကြီးရဲ့ရှင်သုံးမင်္ဂလာတို့သဘောတူပြီးတော့ဒီတော့မှာနှစ်ဖြစ်ထုတ်ထားတဲ့စလုံး၆လုံး။တာဝေသင်္ခါရ။တာဝေသင်္ခါရ။အတိတံ။အတိတံ။និရောဓံ။និရောဓံ။ဝိပရိနန္ဒံ။ဝိပရိနန္ဒံ။နောက်တစ်ခေါက်ပြန်ဆုံးပေးမယ်။သဗ္ဗေသင်္ခါရံသဗ္ဗေသင်္ခါရံအတိတံအတိတံနိရောဓံနိရောဓံဝိပရိနတံဝိပရိနတံနောက်တစ်ချိန်ဆိုပြီးပေါ်လို့ဆိုပါမယ်သဗ္ဗေသင်္ခါရံသဗ္ဗေသင်္ခါရံအတိတံအတိတံနိရောဓံနိရောဓံဝိပရိနတံဝိပရိနတံဆိုကြည့်
ကြောက်တော့သုံးက